ସମସ୍ତେ କହୁଛନ୍ତି ତମେ କଣ ଉଠେଇ ଦଉଛ ମୋର କେଞ୍ଚି ହଉଛ। ମୁଁ କେଞ୍ଚି ହଉନି, ମୁଁ ବରଂ କୁହ କହୁଛି ଯେ କଣ କଲେ କଣ ହେଇପାରିବ ସେଇଟା ତମକୁ କହୁଛି। ଦିଦି ହଉ ଆଉ ଡେରି କରନି, ଶୀଘ୍ର କୁହ କଣ କଲେ ମୋର ଉଠିବ। କଣ କଲେ ଉଠିବ? ତାହେଲେ ଠିକ ଅଛି, ମୁଁ ଯାହା କହିବି କଥା ମାନିବ ନା? ହଁ ମାନିବ। ତମ ସ୍ତ୍ରୀ ନାଁର ଲିଷ୍ଟ ଉଠିବାକୁ ହେଲେ ମତେ ବ୍ଲକ ଯିବାକୁ ପଡିବ। ବ୍ଲକ ଯାଇ ଭିଡିଓ ଦେଖା କରିବି, ମତେ ଗାଡିର ତେଲ ପକେଇବାକୁ ପଡିବ। ଆଚ୍ଛା ତେଲ ଦବ? କି କଥା କହୁଛ ଦିଦି? କଣ ଏତେ କଥା ପରେ ପୁଣି ତେଲ ଦବନି ନା? ମୁଁ ଦିଦି କଣ ଟୋଟାଲ ବୁଝିପାରିଲିନି। ବୁଝିପାରୁନ? ହେ ଭଗବାନ, ତମର ଇନ୍ଦ୍ରାବାସ ଘର ଦରକାର ଟି? ହଁ ମୁଁ ବ୍ଲକ ଯିବି, ହଁ। ଆଉ ବ୍ଲକ ଗଲେ ମୋର ଖର୍ଚ୍ଚ ଦରକାର। ମତେ ତେଲ ଦବ କିଏ? ଜଗନ୍ନାଥ ଯିବ। ଦିଦି କଣ ଆଉ ଡେରି କରନି, କଣ କରିବି? ଏଇ ଧର 110 ଟଙ୍କା ତେଲ ଧର। କାଇଁ 110 ଟଙ୍କା ପଇସା କାଇଁ? ପଇସାଟା ଦିଦି ଓଇ ଓ ଅଜାଣତର ମୋ ଅଣ୍ଡ୍ରୁ ପ୍ୟାଣ୍ଟ ରହିଲା। ଅଣ୍ଡ୍ରୁ ପ୍ୟାଣ୍ଟ ଏଇ ଧର 110 ଟଙ୍କା ଧର, ଗାଡିର ତେଲ ପକାଅ ଆଉ ମୋର ଉଠାଅ। ଅରେ ହେ ମାହଲ ମାଣ୍ଟା, ଏ 50 ଟଙ୍କା ମୁଁ କଣ କରିବି? ଏ 50 ଟଙ୍କା ମୁଁ କଣ କରିବି? ମୋର ସେ ଆର କଣ ପାନ ପ୍ୟାଣ୍ଟ ଖାଇବାକୁ ଦେବି? ଦିଦି ଆରେ ପୁଡା ମା, ଏ 50 ଟଙ୍କାରେ କଣ ହବ? ତତେ ଭିକ ମାଗିବି? 50 ଟଙ୍କାରେ ଚଳିବନି ରେ ବାପ। ଏଇଠି କାହା କହୁଛି? ଏ 50 ଟଙ୍କା ମୁଁ କଣ କରିବି? ଶୁଣେ, तो स्त्री नार लिस्ट उठे हेले मते 5000 टका दरकार। को दबु ना तू जीबू 5000 टका। हां ता माने कहउछ तमे 5000 टका तेल दरकार। हां 5000 टका को दब नाही दीदी ओ नाही जो अंतर गजमा तो 50 टका हला ओछने पेनी देले आ अछि देखिया तळे दवा आ पेंट रु काढी पछ थरो मु देई देमी पछ कर दब काम करी मो संगे संगे देला ने केची हो जो काई दीदी कोन एटा मोर बाकी थाउ बाकी थिबो ए 5000 टका बाकी थाउ तमे मैनेज करि दियो मु पहर तरो सकाळ मु देई देमी बुझले ना। हो त ठीक अछि मु जानी वीडियो देखा करबे आ तुम कथा के मु बुझी हो देखिवा तमर केमिति उठिबो छोड़ा ढिसिके काठ भाबी नहीं हे भगवान ये पूरा टेके की दे गए ना ये जदी कोई तो मु ठीक अबे सही ठाको बोली गल्ला मोर सबु टंका खाली दिबो हरताला धरिती सावई को दांडी मते ठकिवा को चेष्टा कले काटी रेली तम गंडी पसी आसीनी दीदी का घर सामने रे कोन राधा कृष्ण मूर्ति पसी आ नहीं काली तो आसी थिली ये मूर्ति नथिला मते भागवनी सर हई ना वो ठीक अछि
ମୁଁ ଦେଖେ କଣ ଥାଏ ଯାହା तो जाना ଆୟା ମୂର୍ତ୍ତି ଖୁବ୍ ଭଲ ହେଇଛି ଶଳା ଏ କାରିଗର ଯୋଉ ବନେଇଛି ଖୁବ୍ ଭଲ ବନେଇଛି ଏ ପାଖ କାରିଗର କେହି ବନେଇ ନାହାନ୍ତି ଏ ପଣ୍ଡା ଫଣ୍ଡା ଇଏ ସବୁ ବନେଇ ପାରନ୍ତି ବିନା କିଣାରେ ଷ୍ଟକ୍ ହେଇଛି ହେଲେ ଇଚ୍ଛା ହଉଛି ପାଖକୁ ଯାଇ ଗୋଟେ ସେଲ୍ଫି ନିଅନ୍ତି ଆଉ ମୁଁ ତ ଯା ସେଲ୍ଫି ନବା ମୁଁ ପଚାରୁ ତ ହେଇ ଅଛି ଗୋଟେ ରୁଲ ଆଉଚି ଇଏ କ୍ୟାମେରା ମୋ ମୋବାଇଲ ତ ନେଇକି ଆଇଲି